हेलो ए युवती माने शुणी पार हेलो ए युवती माने तुम्हें माने कि एठिकी कहीं आसी तुम परिचय कौन मत दे पार तुम्हें माने कौन तुम परिचय मत दे पार आम परिचय हरुपसी माने आम परिचय जानी कौन कर सत कथा एया जे जनक परिचय जब तुम्हें जानी निश्चय किसी विपद समय से पहुंची पार दिने ना दिने निश्चय कार्य को आसब आपलो ये सखी कौन है मत डाकिल अलियप्पा हाँ देख म जीव कथा ना आम परिचय मागुची आम परिचय हेलो सांग से कि सी तो तांकर परिचय दे नहांती हेले अजणा लोकंकु आमे हमर परिचय देबानी ए सखी हाँ देख आमे ना तांकु तांकर परिचय मांगिबा तापर जाय कि हमर परिचय दे देबा हेलो अलियप्पा हाँ कमी जाओ ना ए ठीक अछि मु तांको तांकर परिचय मांगुछि तापर मु तमोर परिचय दे देबी ठीक अछि लो हे विदेशी बंधु हरुपसे देख आपण को आमे जानिनु कि चिन्हिनु देख आपण जदि आपण को परिचय देबे आमे मध्य आपण को परिचय दे देबु ओह ताहले प्रथमे मते परिचय देबाक पड़िबो हां ठीक अछि रूपसी ताहले प्रथमे मो परिचय देउछि ठीक अछि ताहले मन ध्यान दे सुनी जाओ ठीक अछि वीर ठीक अछि रूपसी परिचय सुनाल नबीना साहित्य लख मोठी कोणा परिचय मोहरा श्रुति पथ तुम्हारा मने आउ न करी भावना हो मने आउ न करी भावना परिचय सुनालो नबीना साहित्य लख मोठी कोणा परिचय मोर श्रुति पथ तुम्हारा परिचय मोर श्रुति पथ तुम्हारा मने आउ न करी भावना हो मने आउ न करी भावना रूपसी ओ परिचय शुणी पारुछ ना हाँ वीर ताहले आगक शुणी जाओ ताहले कुह पिता नरेंद्र अटंती मो ताता माता इंदुपति करबनु मु जाता पिता नरेंद्र अटंती मो ताता माता इंदुपति करबनु मु जाता कर पेरु दिली तुम
ରୂପସୀ ଏଇଟା ହେଉଛି ମୋର ସମ୍ପୂର୍ଣ୍ଣ ଠିକଣା। ହେଲେ ବୀର ହଁ ରୂପସୀ ନା କ'ଣ କହିଲ କହିଲ? କ'ଣ କହିଲ? ତୁମର ନାଁ କ'ଣ କହିଲ? ମୋ ନାଁ ଜାଣିପାରିଲନି? ନା ନା ଆରେ ମୋ ନାମଟା ହେଉଛି ବିକାଶ। ମୋ ରାଜ୍ୟ ହେଉଛି ରତ୍ନଗଡ଼ ରାଜ୍ୟ। ହଁ ସତ କଥାଟା ହେଉଛି ଅନେକ ଦିନ ରହି ମାମୁଙ୍କ ଘରେ ମୁଁ ପାଠ ପଢ଼ି ଆସିଥିଲି। ହେଲେ ହଠାତ୍ ମୋ ମା ମୋତେ ଡାକରା ଦେଲେ ଆଉ ମୁଁ ରତ୍ନଗଡ଼ ଯିବାକୁ ଚାହୁଁଛି, ହେଲେ ପଥ ପାଉନି। ଏ ବୀର ହରେ ବସେ ଦେଖ ତୁମର ନାଁ ଯେମିତି ହେଇଛି ତୁମେ ବି ମଧ୍ୟ ଦେଖିବାକୁ ଠିକ୍ ସେମିତି। ତୁମେ କ'ଣ ସତ କହୁଛ? ହଁ ବୀର ହେଲେ ରୂପସୀ ହଁ ପ୍ରଥମେ ତୁମ ପରିଚୟ କହିଦିଅ, ତାପରେ କେଉଁ ପଥ ଦେଇ ମୁଁ ରତ୍ନଗଡ଼ ଯିବି ସେ ପଥଟା ମୋତେ କହିଦେବ ନା? ମୋ ପରିଚୟ ହଁ ରୂପସୀ ଠିକ୍ ଅଛି। ତାହେଲେ ତୁମେ ଯଦି ମୋ ପରିଚୟ ଶୁଣିବାକୁ ଚାହୁଁଛ ନିଶ୍ଚୟ ଦେବି। ଆରେ ସାଙ୍ଗମାନେ ସେ ଯୁବକ ନା ଆମର ପରିଚୟ ଶୁଣିବାକୁ ଚାହୁଁଛନ୍ତି। ହଁ ଏ ସଖୀ ମୁଁ କ'ଣ ତାଙ୍କୁ ପରିଚୟ ଦେଇଦେବି? ଠିକ୍ ଅଛି। ହେଲେ ଏ ସାଙ୍ଗ ସେ ବୃକ୍ଷ ମୂଳେ ତୁମେମାନେ ଯାଅ ଅପେକ୍ଷା କରିଥିବ। ସେ ଯୁବକଙ୍କୁ ଆମମାନଙ୍କ ପରିଚୟ ଦେବି ମୁଁ ଫେରି ଆସୁଛି। ତାହେଲେ ଠିକ୍ ଅଛି ତୁମେମାନେ ଚାଲିଯାଅ। ତେବେ ଯାଅ ସଖୀ ମୁଁ ଅତି ଶୀଘ୍ର ଫେରି ଆସିବି। ରୂପସୀ ତାହେଲେ ତୁମ ପରିଚୟ କହିଦିଅ। ଏ ବୀର ରୂପସୀ ଦେଖ ଗୋଟିଏ ଥର କହିବି, ଜମାରୁ ବି ଅନ୍ୟ ମନସ୍କ ହବନି। ନା ନା ଆଲୋ ହଁ ମନ ଧ୍ୟାନ ଦେଇକି ଶୁଣିବ ତ? ନିଶ୍ଚୟ ଶୁଣିବି। ତାହେଲେ ଶୁଣ ବୀର। ଠିକ୍ ଅଛି ରୂପସୀ। ପରିଚୟ ଶୁଣ ରସ ଶେଖର। ଶୁଣୁଛ ନା? ଆଲୋ ହଁ ପରିଚୟ ଶୁଣ ହେ ରସ ଶେଖର। ପରିଚୟ ଶୁଣ ହେ ରସ ଶେଖର। ଜାନବୀ ମୋର ନାମ, ଜାନବୀ ମୋର ନାମ, ଜଗତପୁରେ ମୋ ଘର। ପରିଚୟ ଶୁଣ ହେ ରସ ଶେଖର। ପରିଚୟ ଶୁଣ ହେ ରସ ଏ ବୀର ମନ ଧ୍ୟାନ ଦେଇକି ଶୁଣୁଛ ତ? ଆରେ ବାବା କହୁଛି ପରା ମୁଁ ମନ ଧ୍ୟାନ ଦେଇ ଶୁଣୁଛି। ସତରେ ଆଲୋ ହଁ ସଖୀ ଗହଣାରେ ଆସିଥିଲି କାନନେ ଫୁଲ ତଲୁଥିଲି ସରଧାର ମନେ। ସଖୀ ଗହଣାରେ ଆସିଥିଲି କାନନେ ଫୁଲ ତଲୁଥିଲି ସରଧାର ମନେ। ଗୀତ ଲେଖେ ବାଲେଶ୍ୱର
ବିଦେଶୀ ବାବୁ ରୂପସୀ ଶୁଣିଲ ତ ମୋର ପରିଚୟ। ହେଲେ ଗୋଟିଏ କଥା କହିବି, କ'ଣ? ସତରେ ଏଇ କିଛି ସମୟ ପୂର୍ବରୁ ତୁମେ ଯେମିତି କହିଥିଲ ମୁଁ ଦେଖିବାକୁ ବହୁତ ସୁନ୍ଦର, ହେଲେ ମୁଁ ତୁମ ପାଖରେ କିଛି ବି ନୁହଁ। ହେଲେ ହଁ, ଦେଖ ତୁମେ ବି ବହୁତ ସୁନ୍ଦର ଦେଖାଯାଉଛ। ସତରେ ହଁ ହେଲେ ଏ ରୂପସୀ, ହଁ ବୀର। ଆଉ ଗୋଟିଏ କଥା ମୋତେ କହିଦେବ। କ'ଣ କହିବାକୁ ଚାହୁଁଛ? ମୁଁ କହିବାକୁ ଚାହୁଁଛି ଏଇ ଯେଉଁ ରତ୍ନଗଡ଼ ରାଜ୍ୟ କୋଉ ପଥ ଦେଇ ମୁଁ ଚାଲିଯିବି? ଆରେ ହଁ, ଦେଖ କହିବାକୁ କହିଦେବି, ହେଲେ ତୁମକୁ ମୁଁ ଆଉ କିଛି କହିବାକୁ ଚାହୁଁଛି। ଆଉ ପୁଣି କିଛି କହିବାକୁ ଚାହୁଁଛ? ହଁ। ତାହେଲେ ଶୀଘ୍ର କହିଯାଅ। ସତରେ କହିବି? ହେଲେ ଏ ରୂପସୀ, ହଁ। ମୁଁ ମଧ୍ୟ ତୁମକୁ ଗୋଟିଏ କଥା କହିବି ବୋଲି ଭାବୁଛି। କ'ଣ କହିବ? ତାହେଲେ ପ୍ରଥମେ ମୁଁ କହିଦେବି। ଠିକ୍ ଅଛି, ତୁମେ କ'ଣ କହିବାକୁ ଚାହୁଁଛ ତମେ କହିଦିଅ, ତାପରେ ମୁଁ ମଧ୍ୟ କହିଦେବି। ହେଲେ ଏ ରୂପସୀ, ଏଇ କିଛି ସମୟ ହେଲା, ଏଇ କିଛି ସମୟ ମଧ୍ୟରେ ମୋତେ କାହିଁ ଲାଗୁଛି ନା ମୁଁ କହିବିନି। ଦେଖ ତୁମେ ଯଦି ନ କହିବ ମୁଁ ଜାଣିବି କେମିତି ଯେ? ଏଇଟା ବି ସ୍ୱାଭାବିକ, ତାହେଲେ ମୋତେ କହିବାକୁ ପଡ଼ିବ। ଏ ଜାହ୍ନବୀ, ହଁ ତୁମ ନାଁଟା ଜାହ୍ନବୀ କହିଛ ନା? ହଁ। ତୁମକୁ ଜାହ୍ନବୀ ଡାକିପାରିବି? ମୋ ପରିଚୟ ମୁଁ ଆପଣଙ୍କୁ ଦେଇସାରିଛି। ତୁମେ ନା ମୋତେ ମୋର ନାଁ ଧରି ହିଁ ଡାକିପାରିବ। ଠିକ୍ ଅଛି। ହେଲେ ହଁ ସତରେ ଏଇ କିଛି ସମୟ ମଧ୍ୟରେ ମୋତେ କାହିଁ ଲାଗୁଛି ମୁଁ ତୁମକୁ ମନେ ମନେ ଭଲ ପାଇସାରିଛି। ଏ ରୂପସୀ, ଏ ବୀର, ମୁଁ କିଛି ଭୁଲ କହିଦେଲି କି? ଆରେ ହଁ, ଦେଖ ତୁମେ କ'ଣ କହୁଛ ମୁଁ କିଛି ବି ବୁଝିପାରୁନି। ହ୍ୟାଲୋ, ସେଇ କଥା ତ ମୁଁ ତୁମକୁ ବୁଝେଇବାକୁ ଚେଷ୍ଟା କରୁଛି। ବୀର, ଆରେ ହଁ, ଦେଖ ମୁଁ ଭଲ ପାଇବା ଜାଣିନି କି ସେ ଭଲ ପାଇବାକୁ ମୁଁ କେବେ ଯିବାକୁ ଚାହୁଁନି। ତୁମେ କ'ଣ ସତ କହୁଛ? ହଁ ବୀର। ହେଲେ ମୋତେ କାହିଁ ଏମିତି ଲାଗୁଛି ମୁଁ ତୁମକୁ ପ୍ରକୃତରେ ବହୁତ ଭଲ ପାଉଛି। ତୁମେ କ'ଣ କହୁଛ ମୁଁ କିଛି ବୁଝିପାରୁନି। ତୁମେ ଦେଖ ବୀର, ମୋତେ ପ୍ରେମ ବିଷୟରେ ତୁମେ ଜମାରୁ ଶିଖାଅନି। ଯଦି ଶୀଘ୍ର ପାରିବ ନା ତୁମର ସେ ପଥ ଦେଇ ଚାଲିଯାଅ। ହେଲେ ହଁ, ତୁମେ କ'ଣ ସତରେ ମନା କରିଦେବ? ନା ନା, ମୁଁ ତୁମକୁ କେବେ ଭଲ ପାଇପାରିବିନି। ଏ ଜାହ୍ନବୀ, ହଁ ତୁମକୁ ମୁଁ କେମିତି ଯେ ବୁଝେଇବି ମୁଁ ନିଜେ ମଧ୍ୟ ଜାଣିପାରୁନି। ମୁଁ ତୁମକୁ ସତରେ ମନ ପ୍ରାଣ ଦେଇ ଭଲ ପାଉଛି। ଦେଖ ବାବୁ, ମୁଁ ତ ହେଉଛି ଜଣେ ସାମାନ୍ୟ ଗରିବ ଘରର ଝିଅ, ଆଉ ତୁମେ ହେଉଛି ଜଣେ ରାଜକୁମାର। ମୋତେ ତୁମ ସେ ପ୍ରେମ ଜାଲରେ ବାନ୍ଧିବାକୁ ଚେଷ୍ଟା କରନି ବୀର। ହ୍ୟାଲୋ, ହଁ ଭଲ ପାଇବାରେ ଧନୀ ଗରିବ ପାର୍ଥକ୍ୟ ନଥାଏ, ଜାତି ଧର୍ମ କିଛି ପାର୍ଥକ୍ୟ ନଥାଏ। ମୁଁ ପରା ତୁମକୁ ମନ ପ୍ରାଣ ହୃଦୟ ଦେଇ ଭଲ ପାଉଛି। ଓ ଭଲ ପାଇବାକୁ ତୁମେ ଗ୍ରହଣ କରିନିଅ। ନା ନା, ମୁଁ ଜମାରୁ ବି ଗ୍ରହଣ କରିପାରିବିନି। ଆରେ ହଁ, ତାହେଲେ ତୁମକୁ କେମିତି ବୁଝେଇବି? ବୀର, ଆରେ ହଁ, ତୁମକୁ ମୁଁ ଏତେ ବୁଝୁଛି, ତମେ ତ ଥରେ ଟିକେ ବୁଝିଯାଅ। ତାହେଲେ ତୁମେ ବୁଝିବନି? ନା ନା। ଆରେ ରୂପସୀ, ହଁ ବୁଝିଯାଅ। ନା, ରୂପସୀ, କହିଲି ପରା ନାଇଁ। ବୀର, ଆରେ ହଁ, ଦେଖ ତୁମକୁ ବାର ବାର କହୁଛି ଏ ଜାଗା ଛାଡ଼ି ଚାଲି ଯାଅ। ଦେଖ ଶେଷ ଥର ପାଇଁ କହୁଛି, ମୋତେ ଜମାରୁ ବି ବିରକ୍ତ କରନି। ଏଇଟା କ'ଣ ତୁମ ଶେଷ ନିଷ୍ପତ୍ତି? ହଁ। ତାହେଲେ ମୋ ନିଷ୍ପତ୍ତି ମଧ୍ୟ ଶୁଣିନିଅ। ମୁଁ ଯଦି ଯିବି ତୁମକୁ ନେଇକି ଯିବି, ନହେଲେ ଏକା କେବେ ଯିବିନି। ଏ ବିକାଶ ଯେବେଠାରୁ ଯାହା ଚାହିଁଛି ସେଇଆ ପାଇଛି। ହାରିବା ତା ଭାଗ୍ୟରେ କେବେ ଲେଖା ହେଇନି। ବୁଝିପାରିଛ ନା? ଦେଖ ବାର କହିଲା ପରେ ମଧ୍ୟ ତୁମେ ମୋ କଥା ଥରେ ବୁଝିବାକୁ ଚେଷ୍ଟା କର। ଆସ ସାଥୀ, ମୋ ପାଖକୁ ଆସ। ନାଇଁ, ଆମେ ଦୁହେଁ ଅଙ୍ଗରେ ଅଙ୍ଗ ମିଶେଇ ଗାଇଯିବା ଏକ ପ୍ରେମ ଗୀତ। ତୁମେ କ'ଣ କହିଯାଉଛ? ମୁଁ କେବେ ବି ତମ ପ୍ରେମରେ ରାଜି ହେବିନି। ଆରେ ଜାହ୍ନବୀ, ଆସ ସଖୀ ମୋର ପ୍ରୀତି ପ୍ରବୀଣା, ଜମା ନୁହଁ। ଢାଳି ଦେଲ
তোর প্রেম জোছনা আস সখী মোর প্রীতি প্রবীণা ঢালি দেল তোর প্রেম জোছনা রূপতি রূপ দিয়া তু আঁকি প্রীতি চরণারে জীবি বাসি রূপতি রূপ দিয়া তু আঁকি প্রীতি চরণারে জীবি বাসি আস সখী মোর প্রীতি প্রবীণা ঢালি দেল তোর প্রেম যোছনা तो बुझबनी देख तुमको बार बार कहूँ थोड़े तो मानि जा अरे पाख को आस ना नाई अरे दिन प्रेम शिव केवल तुम नाम अरे दिन प्रेम लेखि रखी तुम नाम रूपती रूप दिया तु आँखी प्रीति झरणारे जीवी बासी रूपती रूप दिया तु आँखी प्रीति झरणारे जीवी बासी आस सखी मोर प्रीति प्रवीणा ढाली देल तोर प्रीति झरणा जानबी मु शेष थर पर कहूँ मु तुमको भल पाए तुम कौन सतरे मत भल पाइबनी ये वीर कहली परा मैं तुमको जमारू भी भल पाइबेनी कहीदे है मु तुमको मन प्राण दे भल पाई तुम्हें मत भल पाइबा बाध्य देख मुझ सत कहूँ मैं तुमको केवे भल पाई पारिबिनी भल पाइबनी अरे ताहले गोटे कथा कहबी कौन मत गोटे चुंबन दे पारिब अरे हाँ तुम कौन कहूँ म कबनी जड़े झील पिला को किए कौन एमती कहीदिए अरे एटा तो आजकल का प्रेम आस ना गोटे चुंबन दियो अरे दियो ना देख तुम्हें जहाँ कहूँ किसी भी ठीक कहून देख वीर तुमको बार बार कहूँ थोड़ी मो कथा मानि जाओ मु तुमको के भी भल पाई पारिबिनी ए अरे हाँ देख से चुमना देवा तुम्हें केवे भी आशा करनी हेले कहीं के ए अरे हाँ रसिका हो नहीं कह न हेंता कथा ए हेलो हाँ रसिका हो नहीं कह न हेंता कथा रसिका हो नहीं कह न हेंता कथा तुम्हार कथा सुनी करी है गली में न पागल तुम्हार कथा सुनी करी है गली न मैं पागल जैसे हो नहीं कह न हेंता कथा जैसे हो नहीं कह न हेंता कथा
देख तुमको कहूँ तुम्हें जड़े राजा घर झील जड़े राजा घर पुह है कहीं एमती हो देख से राजा घर झीर बोह होगा मुझ जमारू चाहूनी आ जाच मु तो हूँ जड़े सामान्य गरीब घर झील देख वीर से बड़ घर बोह होगा मोर मन जमारू ना हाँ तुम्हें रजत पुआ मुई गरीब झिया नहीं कह हेन्ता कथा लोग जानले साथे जीवा तो इज्जत फेरी जगो रसिया तुम्हें रजत पुआ मुई गरीब झिया नहीं कह हेन्ता कथा लोग जानले साथे जीवा तो इज्जत फेरी जगो रसिया नहीं कह नबीर फेर जो तुमर घर नहीं कह नबीर फेर जो तुमर घर तुमर कथा सुनी करी गली पागल पासे आसी कौटी सदिया चुमा गले दुईटा पासे आसी कौटी सदिया चुमा गले दुईटा विदेशी हो नहीं कह न हेन्ता कथा विदेशी हो नहीं कह न हेन्ता कथा देख वीर तुमको मु जमार बुझी पारि देख जे किसी होची ए जगह छाड़ी चली जाओ ए रूप से हाँ मो पर तुमको भल पाउछे केमिति चली जीवी ए कहली परा तुमको मु जमार भी भल पाई पारिबिनी एटा कोन तुम शेष निष्पत्ति हाँ हाँ ए जाह्नवी हाँ मु भी कहि देउछि तुमे जदि मोर हबनी ताहले मु काहर हवा को देबिनी ए हाँ तुम्हें कौन कह जाउछ तुमे जेमिति तुम शेष निष्पत्ति कथा कहि जाइछ मु मध्य ठीक सेमिति मु निष्पत्ति कथा कहि जाइछि आस मो पाखको आस जाह्नवी नहीं। मो पाखको आस कहली परा चली जाओ हे जाह्नवी मन रख जाह्नवी तू जदि मोर हबुनी काहर हवा को देबिनी आज मु निष्पत्ति नेउछि तू जदि हबो केवल ए विकास रहबो हाँ ए विकास रहबो आ आज जो ए चापुड़ा मारिछु तार उचित विचार करबी शीघ्र चली जाए मो माँ पाखको अरे हाँ शीघ्र चली जाए